ສະບາຍດີທຸກຄົນ ເປີດຄລິບມາມື້ນີ້ກະມາຢູ່ຫ້ອງເນາະ ຕອນນີ້ກະເດິກແລ້ວເດ້ ອູ້ວ່າກຳລັງຊິອາບນ້ຳນອນລະ ແຕ່ວ່າໄປອ່ານເຈີຄອມເມັນໜຶ່ງມາຢູ່ໃນຊ່ອງເນາະ ດຽວອູ້ຈະຂຶ້ນໃຫ້ເບິ່ງເດີລະ ແຕ່ອູ້ບໍ່ມີມືຖືອີກເຄື່ອງໜຶ່ງ ອູ້ກະເລີຍຈະ ອູ້ຈົດລະອູ້ມາອ່ານເອົາ ເຊິ່ງອູ້ຄິດວ່າອູ້ຈະບໍ່ຕອບຄອມເມັນນີ້ລະ ອູ້ຈະບໍ່ຕອບ ແຕ່ວ່າກະເປັນການຄອມເມັນທີ່ອູ້ກະຕ້ອງຂອບໃຈທີ່ຕັ້ງໃຈຂຽນຄອມເມັນມາເດີ ເພາະວ່າເພິ່ນຂຽນມາຍາວໆ ນ້ອງອູ້ຮູ້ສຶກວ່າເພິ່ນເປັນ FC ທີ່ເບິ່ງຄລິບນ້ອງອູ້ ລະກະເພິ່ນກະຕິດຕາມຄລິບນ້ອງອູ້ມາຫຼາຍເຕີບ ຕັ້ງແຕ່ເລີ່ມຕົ້ນພຸ້ນແຫຼະເບິ່ງຫັ້ນນະ ເພາະເພິ່ນຕັ້ງໃຈພິມມາແຮງ ນ້ອງອູ້ກະຊິມາຕອບເນາະ ແຕ່ວ່າເຮົາຕອບໃນຄັ້ງນີ້ກະຄື ຕອບໃນມຸມຂອງເຮົາເດີ ເພິ່ນກະອາດຈະຂຽນໃນມຸມຂອງເພິ່ນ ທີ່ເຂົ້າໃຈໃນມຸມຂອງເພິ່ນ ແຕ່ວ່າອັນນີ້ອູ້ກະຊິຕອບໃນມຸມຂອງອູ້ເນາະ ນີ້ເພິ່ນຂຽນມາ ເພິ່ນພິມມາ ນ້ອງອູ້ຈະເອົາຂຶ້ນນີ້ໃຫ້ເນາະ ແຕ່ວ່ານ້ອງອູ້ຂຽນໄວ້ ແລ້ວນ້ອງອູ້ຊິມາອ່ານໃຫ້ຟັງ ເພິ່ນວ່າ ບາງວັນໄມ່ໄດ້ຕິດຕາມຄລິບ ໄມ່ໄດ້ຕິດຕາມນ້ອງອູ ຖ້າໄມ່ໄດ້ຢູ່ທີ່ຮ້ານຄ້າທີ່ລ້ອງຊານ ຢາກເຫັນກິດຈະການຈະເລີນກ້າວໜ້າ ໄມ່ຕ່າງຈາກພໍ່ຈອຍແມ່ຈັນ ສາເຫດທີ່ພໍ່ຈອຍແມ່ຈັນຍົກຮ້ານຄ້າໃຫ້ອູຄຳດຳເນີນການຄ້າ ດຳເນີນການຕໍ່ ຂໍເດົາວ່າລູກສາວແຕ່ງງານແລ້ວ ຢາກໃຫ້ມີກິດຈະການ ອຸດສ່າສົ່ງຮຽນຈົນຈົບປະລິນຍາຕີແລ້ວໄມ່ມີງານທຳ ຮຽນຈົບແລ້ວລູກໆໄມ່ມີງານທຳ ລ້ຽງຕົວເອງ ແລະ ຄອບຄົວ ມັນເປັນຄວາມທຸກຂອງພໍ່ແມ່ທຸກຄົນ ຖ້າອູຄຳໄມ່ຢູ່ທີ່ບ້ານ ປະເມີນດູວ່າຈະໄປກີ່ວັນ ຕ້ອງປະເມີນສິນຄ້າທີ່ຮ້ານຄ້າຈະຂາຍໄດ້ກີ່ວັນ ຢ່າຖິ້ງພາລະການຊື້ສິນຄ້າເຂົ້າຮ້ານຄ້າໃຫ້ແມ່ຈັນ ຫຼື ຄົນອື່ນໆ ເຊັ່ນ ມີນາ ແລະ ຕົ້ນຕານ ເຖິງເຂົາຈະເປັນນ້ອງກໍໄມ່ຄວນ ມັນເປັນພາລະກິດຂອງເຮົາ ມັນບົ່ງບອກເຖິງຄວາມບົກຜ່ອງໃນໜ້າທີ່ ອູຄຳຈົ່ງຕະໜັກວ່າຮ້ານຄ້າເປັນປັດໄຈຫຼັກ ທຸລະອື່ນໆເປັນເລື່ອງລອງ ອູຄຳຕ້ອງຄຸຍກັບໂຕຍໃຫ້ເຂົ້າໃຈວ່າ ຖ້າດູຢ່າງຄົນນອກ ດູໂຕຍຄິດໄມ່ລະອຽດ ເປັນຄົນໄມ່ສຸຂຸມ ໄມ່ນຶກເຖິງບັນຫາອຸປະສັກຂ້າງໜ້າ ຢາກທຳອະໄລທຳເລີຍ ການທົດລອງທຳ ຖ້າຜິດຫວັງບ່ອຍໆ ມັນເປັນເງິນທັງນັ້ນ ໂຕຍມຸ່ງທຳຄລິບຢູທູບມາກເກີນໄປ ບາງຄັ້ງແອັກຕິ້ງກໍໂອເວີ ມີ FC ບາງຄົນເຂົາໄມ່ຊອບໃນບຸກຄະລິກ ຈະເຫັນໄດ້ຈາກການກົດໄລເປັນຕົວຊີ້ວັດ ອັນນີ້ເພິ່ນຄອມເມັນມາເນາະ ບາດນີ້ອູ້ຈະມາຕອບເທື່ອລະຂໍ້ ເທື່ອລະຂໍ້ເດີ ແນ່ນອນເນາະ ອ້າຍກະອາດຈະເຂົ້າໃຈໃນມຸມຂອງອ້າຍ ແຕ່ວ່າອູ້ກະຊິມາອະທິບາຍໃນມຸມຂອງອູ້ກັບໂຕ້ຍ ອັນນີ້ອູ້ກັບໂຕ້ຍກະຄວາມຄິດສ່ວນກະອັນດຽວກັນຢູ່ແລ້ວເນາະ ເພາະວ່າເຮົາເຮັດຢູທູບນຳກັນ ເຮົາສ້າງຄອບຄົວນຳກັນ ເຮົາເຮັດຮ້ານຄ້ານຳກັນ ແນ່ນອນຄວາມຄິດເຮົາກະຈະໄປຕາມອັນດຽວກັນ ແຕ່ວ່າມື້ນີ້ອູ້ກະຊິມາຕອບຄອມເມັນອີກ ຕອບຄອມເມັນເທື່ອລະອັນເທື່ອລະອັນເນາະ ເພິ່ນບອກວ່າ ທີ່ແມ່ຍົກຮ້ານຄ້າໃຫ້ອູ້ ເພິ່ນເວົ້າວ່າຢາກເຫັນອູ້ ຍົກຮ້ານຄ້າໃຫ້ອູ້ດຳເນີນການຕໍ່ ຂໍເດົາວ່າລູກສາວແຕ່ງງານແລ້ວຢາກໃຫ້ມີກິດຈະການ ອຸດສ່າສົ່ງຮ່ຳຮຽນຈົນຈົບປະລິນຍາຕີແລ້ວບໍ່ມີວຽກເຮັດງານທຳ ບໍ່ມີວຽກເຮັດງານທຳຂອງຕົວເອງ ຄອບຄົວເປັນທຸກ ຄວາມເປັນທຸກນີ້ຈະຕົກໄປຢູ່ທີ່ພໍ່ແມ່ ເພິ່ນວ່າເນາະ ອັນນີ້ອູ້ຊິມາຂໍຕອບເນາະ ທີ່ອູ້ຮຽນຈົບປະລິນຍາຕີໄດ້ນີ້ ບໍ່ປະຕິເສດເນາະວ່າພໍ່ແມ່ເປັນຄົນສົ່ງອູ້ໃຫ້ອູ້ຮຽນຈົບເນາະ ແຕ່ອູ້ນີ້ບໍ່ແມ່ນວ່າອູ້ບໍ່ມີວຽກເຮັດງານທຳໃດ໋ ບໍ່ແມ່ນວ່າອູ້ນີ້ຮຽນຈົບແລ້ວອູ້ບໍ່ມີວຽກເຮັດງານທຳ ອູ້ບໍ່ໄປຫາເຮັດວຽກ ຄືອູ້ຮຽນຈົບແລ້ວ ອູ້ໄປສະໝັກວຽກແລ້ວ ຕອນທີ່ອູ້ຮຽນຈົບຫັ້ນເນາະ ຮຽນຈົບປະລິນຍາຕີຫັ້ນເນາະ ອູ້ກັບມາບ້ານມາທົດລອງເຮັດຢູທູບກ່ອນແລກໆຫັ້ນນະ ມາທົດລອງເຮັດຢູທູບ ແລ້ວອູ້ໄປສົມທຽບກັບເງິນເດືອນທີ່ອູ້ຈະໄປເຮັດວຽກປະຈຳມັນໄດ້ຫັ້ນນະ ແລ້ວເງິນເດືອນວຽກປະຈຳທີ່ອູ້ຈະໄປເຮັດຫັ້ນນະ ມັນໄດ້ໜ້ອຍກວ່າເງິນເດືອນຢູທູບ ອູ້ກະເລີຍເລືອກທີ່ຈະເຮັດຢູທູບ ແລ້ວກະ ເລື່ອງວ່າອູ້ບໍ່ມີວຽກເຮັດງານທຳນີ້ບໍ່ແມ່ນເດີ້. ຕັ້ງແຕ່ອູ້ຮຽນຈົບມານີ້ ອາຊີບຢູທູບນີ້ເປັນອາຊີບຫຼັກຂອງອູ້. ຢູທູບນີ້ເປັນອາຊີບ ບໍ່ແມ່ນວ່າອູ້ບໍ່ມີວຽກເຮັດງານທຳ. ຄືທຸກມື້ນີ້ອູ້ເຮັດຢູທູບນີ້ ມັນເປັນອາຊີບຂອງອູ້ ທີ່ອູ້ເຮັດຫາລ້ຽງດ້ວຍຕົວເອງໄດ້. ອູ້ເຮັດຢູທູບນີ້ນະ ໄດ້ນີ້ນະ ບໍ່ແມ່ນອູ້ບໍ່ມີວຽກເຮັດງານທຳ. ອູ້ສາມາດຕອບໄດ້ເຕັມປາກເລີຍ. ຄັນຖ້າວ່າທຸກມື້ນີ້ອູ້ຮຽນຈົບແລ້ວອູ້ກັບໄປເຮັດວຽກປະຈຳຫັ້ນນະ ໄປເຮັດວຽກປະຈຳຫັ້ນນະ ອູ້ກ້າຕອບໄດ້ເຕັມປາກເລີຍວ່າ ຊີວິດອູ້ຊິບໍ່ໄດ້ເປັນແບບນີ້. ອູ້ຈະບໍ່ມີລົດຂີ່, ອູ້ຈະບໍ່ສາມາດແປງເຮືອນໃຫ້ພໍ່ກັບແມ່ໄດ້, ອູ້ຈະບໍ່ສາມາດຊື້ລົດໃຫ້ພໍ່ໄດ້, ອູ້ຈະບໍ່ສາມາດມີຮ້ານຄ້າໄດ້. ອູ້ກ້າເວົ້າໄດ້ເຕັມປາກເລີຍ ໃນມຸມຂອງອູ້ໃດ໋. ບໍ່ແມ່ນອູ້ຊິເວົ້າໄປປະໝາດຫຼືບຸນຄູນວ່າ ໂອ້ຍ ໄປເຮັດວຽກປະຈຳແລ້ວອູ້ຊິບໍ່ເປັນແບບນີ້. ສຳລັບຄົນອື່ນມັນອາດຈະໄດ້ເນາະ, ແຕ່ວ່າສຳລັບອູ້ ອູ້ຄິດວ່າອູ້ຈະບໍ່ໄດ້ ເພາະວ່າອູ້ຮຽນຈົບມາ ປີນີ້ຈະເປັນປີທີ 6 ແລ້ວເນາະ ທີ່ອູ້ຮຽນຈົບມາ. ອູ້ຮູ້ສຶກວ່າ ຄັນຖ້າອູ້ຍັງເຮັດວຽກປະຈຳຢູ່ຫັ້ນນະ ອູ້ຈະບໍ່ໄດ້ທຸກສິ່ງທຸກຢ່າງທີ່ອູ້ມີຢູ່ຕອນນີ້ແນ່ນອນ. ທຸກມື້ນີ້ອູ້ກະມີຮ້ານຄ້າເປັນຂອງຕົວເອງເນາະ ທີ່ຈະຂາຍເຄື່ອງເນາະ ທີ່ແມ່ສົ່ງຕໍ່ໃຫ້ອູ້ກະຈິງ ແຕ່ວ່າສົ່ງຕໍ່ແຕ່ເຄື່ອງຢູ່ໃນຮ້ານເລັກໆນ້ອຍໆເນາະ ແຕ່ວ່າເລື່ອງສ້າງຮ້ານ ຫຼືວ່າຊື້ເຄື່ອງເຂົ້າຮ້ານ ຫຼືວ່າທຸກສິ່ງທຸກຢ່າງເປັນເງິນຂອງອູ້ທັງໝົດກັບໂຕ້ຍສອງຄົນເນາະ. ແລ້ວກະເງິນທີ່ໄດ້ມາຈາກການທີ່ອູ້ເຮັດຢູທູບ ກ້າເວົ້າໄດ້ເຕັມປາກເລີຍວ່າເງິນທີ່ໄດ້ມາຈາກການລົງທຶນຮ້ານນີ້ ໄດ້ມາຈາກການເຮັດຢູທູບ 100 ເປີເຊັນ. ຊີວິດທຸກມື້ນີ້ ຊີວິດຢູ່ໄດ້ ຄອບຄົວມີຢູ່ມີກິນ. ອ້າຍເອື້ອຍນ້ອງ ອັນນີ້ບໍ່ແມ່ນຕັ້ງເວົ້າເດີ້ ອູ້ບໍ່ແມ່ນຕັ້ງເວົ້າ ບໍ່ແມ່ນຕັ້ງເວົ້າວ່າອູ້ນີ້ດີບໍ່ ຫຼືວ່າອັນໃດບໍ່. ອູ້ເຮັດຢູທູບມາເນາະ ກະມີນ້ອງໆທີ່ເຮັດຕາມມາ ກະຄືແບບວ່າ ມີຕຸກຕາເຮັດນຳບໍ່ ມີຄຸກຄິກເຮັດນຳບໍ່ ມີນາມາເຮັດນຳບໍ່ ມີສາວຄູຕິກມາເຮັດນຳບໍ່. ຄືທຸກມື້ນີ້ຊີວິດທຸກຄົນນະ ເລີ່ມດີຂຶ້ນ ດີຂຶ້ນ ດີຂຶ້ນ ດີຂຶ້ນເລື້ອຍໆ. ກະບໍ່ໄດ້ໝາຍຄວາມວ່າ ນະຕອນນີ້ເຮົາມີ ເຮົາລວຍ ເຮົາອັນໃດ ບໍ່ແມ່ນ. ນະເວລາຕອນນີ້ກະຄືຊີວິດເຮົາດີກວ່າຈາກແຕ່ເກົ່າຫຼາຍ. ອ້າຍເອື້ອຍນ້ອງອູ້ນະ ຊີວິດດີກວ່າຈາກແຕ່ເກົ່າຫຼາຍ. ຈາກແຕ່ເກົ່າທີ່ບໍ່ມີຫຍັງເລີຍ. ຄືທຸກມື້ນີ້ຊີວິດແບບດີຂຶ້ນແຕ່ເກົ່າຫຼາຍ, ມີເຮືອນຢູ່, ມີເຂົ້າກິນ, ມີລົດຂີ່, ພໍມີລົດຂີ່ໄປຫັ້ນມານີ້ໄດ້, ແຕ່ວ່າລົດທີ່ຊື້ກະບໍ່ແມ່ນເປັນລົດມືໜຶ່ງ ແຕ່ເປັນລົດມືສອງ. ທຸກສິ່ງທຸກຢ່າງທີ່ມາໄດ້ນະ ມາຈາກການເຮັດຢູທູບ. ມາຈາກການເຮັດຢູທູບ. ແລ້ວກະອູ້ບໍ່ແມ່ນວ່າອູ້ບໍ່ມີວຽກເຮັດງານທຳ, ອູ້ມີວຽກເຮັດງານທຳ, ນັ້ນກະຄືການເຮັດຢູທູບ. ແລ້ວການເຮັດຮ້ານນີ້ນະ ກະຄືເປັນອີກໜຶ່ງສິ່ງຢ່າງທີ່ອູ້ໄດ້ມາຈາກການເຮັດຢູທູບ. ຄັນອູ້ບໍ່ມີເງິນຈາກການເຮັດຢູທູບ ອູ້ກະບໍ່ສາມາດເຮັດຮ້ານ ຊື້ເຮັດຮ້ານຫຼັງນີ້ໄດ້. ອູ້ມາຕອບຂໍ້ນີ້ແລ້ວເນາະ. ແລ້ວກະ ອູ້ບໍ່ແມ່ນວ່າອູ້ບໍ່ມີວຽກເຮັດງານທຳເດີ້, ອູ້ມີວຽກເຮັດງານທຳ. ອູ້ຄິດ ອູ້ວິເຄາະ ອູ້ຊັ່ງຊາມາໝົດແລ້ວວ່າ ອູ້ມາເຮັດຢູທູບນີ້ ຍ້ອນວ່າລາຍໄດ້ມັນຫຼາຍກວ່າການເຮັດວຽກປະຈຳ, ອູ້ກະເລີຍເລືອກເຮັດຢູທູບ. ອັນນີ້ອູ້ມາຕອບໃຫ້ແລ້ວເນາະ. ເອົາ ສອງ ຖ້າອູ້ຄຳບໍ່ຢູ່ທີ່ບ້ານ ຕ້ອງປະເມີນວ່າຈະໄປກີ່ວັນ, ຕ້ອງປະເມີນສິນຄ້າທີ່ເຮົາຈະຊື້ຂາຍຢູ່ໄດ້ກີ່ວັນ, ຢ່າຖິ້ມພາລະການຊື້ສິນຄ້າເຂົ້າຮ້ານໃຫ້ແມ່ຈັນ ຫຼື ຄົນອື່ນໆ ເຊັ່ນ ມີນາ, ເຖິງເຂົາຈະເປັນນ້ອງກໍໄມ່ຄວນ, ມັນເປັນພາລະກິດຂອງເຮົາ. ອັນນີ້ອູ້ຊິເວົ້າອີກເທື່ອໜຶ່ງ, ອັນນີ້ອູ້ກະຊິມາຕອບອີກເນາະ. ກ່ອນອູ້ຈະໄປ ອູ້ຊື້ເຄື່ອງເຂົ້າຮ້ານໝົດແລ້ວ, ອູ້ຊື້ຈົນເງິນອູ້ໝົດເລີຍ. ສົມມຸດວ່າຂາຍເຄື່ອງມາໄດ້ ອູ້ຊື້ເຄື່ອງເຂົ້າຮ້ານ ເຂົ້າຮ້ານ ເຂົ້າຮ້ານ ເຂົ້າຮ້ານໝົດແລ້ວ, ແຕ່ຄວາມໝາຍວ່າມັນໄດ້ຂາຍດີນະທຸກຄົນ, ມັນໄດ້ຂາຍດີ ມັນກະເລີຍເຮັດໃຫ້ ມັນໄດ້ຂາຍດີ ມັນກະເລີຍເຮັດໃຫ້ແບບວ່າ ຕ້ອງໄດ້ຈຳເປັນຕ້ອງຊື້ອີກຊີ້ນະ. ແລ້ວຢ່າງເຊັ່ນວ່າ ບໍ່ຄວນຖິ້ມພາລະຊື້ໃຫ້ແມ່ຈັນ ຫຼື ນ້ອງ ຫຼືວ່າມີນາ ຫຼືວ່າອັນໃດ. ທຸກຄົນ ອູ້ກັບມີນາກັບຕົ້ນຕານຫັ້ນນະ ເຮົາເປັນອ້າຍນ້ອງກັນ, ເຮົາເປັນອ້າຍນ້ອງກັນແບບວ່າ ເປັນອ້າຍນ້ອງແທ້ໆກັນເລີຍຊີ້ນະ. ກະສ່ຳອ້າຍນ້ອງແທ້ໆເລີຍເນາະ, ເຮົາເປັນລູກອ້າຍລູກນ້ອງກັນ, ເຮົາເປັນອ້າຍນ້ອງກັນແທ້ໆ. ອູ້ກັບຕົ້ນຕານຫັ້ນນະ ເຮົາຢູ່ນຳກັນມາແຕ່ນ້ອຍໆ, ຕັ້ງແຕ່ຕອນເຮົາຍັງນ້ອຍໆ. ແມ່ຕົ້ນຕານນັ້ນເປັນລູກ ສ່ຳກັບວ່າເປັນລູກແມ່ນ້ອງອູ້ອີກຄົນໜຶ່ງ, ເພາະວ່າແມ່ນ້ອງອູ້ຫັ້ນລ້ຽງມາ. ແລ້ວກະບໍ່ແມ່ນຕັ້ງແຕ່ ອູ່ອາໄສຕົ້ນຕານ, ຕົ້ນຕານມີນາກໍອາໄສອູ່ຄືກັນ. ພວກເຮົາເປັນອ້າຍນ້ອງກັນ, ພວກເຮົາອາໄສກັນ. ຢ່າງເຊັ່ນ ອູ່ບໍ່ຢູ່ ຫຼືວ່າຈັ່ງໃດຊີ້ຫັ້ນນະ, ຕົ້ນຕານກໍເອົາລົດອູ່ໄປໃຊ້, ເອົາລົດຮອນໄດອູ່ຫັ້ນນະໄປໃຊ້ ຫຼືວ່າຢາກໄດ້ຫຍັງຈາກຮ້ານອູ່ຫັ້ນນະ ກໍມາຕິດໜີ້ຮ້ານອູ່ໄປກິນກ່ອນ ແລ້ວຈັ່ງຄ່ອຍມາໃຊ້ອູ່ມີເງິນ ອັນເດີຊີ້ຫັ້ນນະ. ຄັນຖ້າບໍ່ມີເງິນ ຮ້ານອື່ນນະ ເຂົາຊິໃຫ້ເຈົ້າຕິດບໍ່? ເຂົາຊິໃຫ້ອັນເດີບໍ່? ກໍຄືຊິວ່າຈັ່ງໃດວະ ນ້ອງອູ່ຊິອະທິບາຍຈັ່ງໃດ? ຄືເຮົາເປັນອ້າຍນ້ອງກັນ ເຮົາເພິ່ງພາອາໄສກັນ ຍາມທຸກຍາມຍາກນະ. ເວລາຄອບຄົວເຂົາມີບັນຫາ ກໍມີແຕ່ອູ່ທີ່ຊ່ວຍເຫຼືອ. ເວລາຄອບຄົວອູ່ມີບັນຫາ ກໍເຮົາໄປຊ່ວຍຄອບຄົວເຂົາຊ່ວຍເຫຼືອ. ເວົ້າງ່າຍໆ ຄືເຮົາເປັນເອື້ອຍນ້ອງກັນ ເຮົາຕ້ອງຊ່ວຍເຫຼືອກັນໃນຍາມທຸກຍາມຍາກ. ເຮົາບໍ່ຊ່ວຍເຫຼືອກັນຕອນນີ້ ເຮົາຊິໄປຊ່ວຍເຫຼືອກັນຕອນໃດແມ່ນບໍ່? ຕອນທີ່ເຮົາມີຄວາມສຸກ ມີອັນເດີ ເຮົາກໍຢູ່ກໍກິນນຳກັນ. ໃນເວລາເຮົາມີຄວາມທຸກ ຫຼືວ່າເຮົາມີສິ່ງທີ່ເຮົາຕ້ອງໃຫ້ຕ້ອງຫາຊີ້ນະ ເຮົາກໍຫາກັນຊີ້ນະ ເຮົາເພິ່ງພາອາໄສກັນຊີ້ນະທຸກຄົນ. ແລະອີກຢ່າງແມ່ອູ່ຫັ້ນນະ ຄືຫຼາຍໆຄົນຫັ້ນນະ ເວົ້າແຕ່ວ່າ ອູ່ນີ້ແບບ ບາງຄົນເວົ້າໃຫ້ອູ່ແບບເວົ້າພິລຶກເດ້ ເວົ້າໃສ່ແມ່ຄືທາດ ເວົ້າອັນເດີ ເວົ້າຫຼາຍໆອັນ ແຕ່ອູ່ກໍບໍ່ຄິດ ອູ່ບໍ່ໄດ້ຄິດທີ່ວ່າຈະສົນໃຈ ອູ່ກໍລົບຖິ້ມ ບລັອກຖິ້ມ ອູ່ບໍ່ໄດ້ສົນໃຈ. ແຕ່ວ່າຫຼັງໆນີ້ເພິ່ນພິມມາຍາວ ແຕ່ອູ່ກໍຄິດວ່າ ເພິ່ນເປັນ FC ເຮົາ ເພິ່ນພິມມາຍາວ ເພິ່ນກໍໃຫ້ຄວາມສົນໃຈເຮົາ ອູ່ກໍເລີຍແບບ ກໍມາຕອບໃຫ້ເພິ່ນຫາຍຂ້ອງໃຈຫັ້ນນະ ວ່າສາເຫດທີ່ເຮົາເຮັດແບບນີ້ມັນເປັນແບບນີ້ ສາເຫດທີ່ເຮົາເຮັດແບບນີ້ມັນເປັນແບບນີ້. ອັນນີ້ອູ່ຕອບໄປແລ້ວເນາະ ເລື່ອງອູ່ກັບຕົ້ນຕານກັບມີນາເນາະ. ບາດນີ້ ມັນເປັນພາລະກິດຂອງລາວ ມັນບົ່ງບອກເຖິງຄວາມບົກຜ່ອງໃນໜ້າທີ່ ອູ່ຄຳຄວນຕະໜັກວ່າຮ້ານຄ້າເປັນປັດໄຈຫຼັກ ທຸລະອື່ນໆເປັນປັດໄຈລອງ. ບາດນີ້ອູ່ຊິເວົ້າເນາະ ເລື່ອງວ່າຮ້ານຄ້າເປັນປັດໄຈຫຼັກ ເລື່ອງອື່ນເປັນປັດໄຈລອງ. ທຸກສິ່ງທຸກຢ່າງມັນສຳຄັນເກືອບເທົ່າກັນໝົດທຸກຄົນ ແຕ່ມັນຢູ່ໃນໄລຍະເວລາໃດຊື່ໆ. ຄືຢູທູບມັນກໍເປັນເລື່ອງໜຶ່ງທີ່ສຳຄັນທີ່ສຸດໃນຊີວິດອູ່ ເພາະວ່າມັນເປັນອາຊີບຫຼັກຂອງອູ່ ທີ່ເຮັດໃຫ້ອູ່ຫາເງິນໄດ້. ເຖິງວ່າອູ່ຈະຖິ້ມຮ້ານຄ້າໃຫ້ ເຖິງວ່າອູ່ຈະແບບບໍ່ໄດ້ເຝົ້າຮ້ານຄ້າ ແຕ່ໃຫ້ແມ່ຈັນເຝົ້າຮ້ານຄ້າໃຫ້ອູ່ ແລ້ວອູ່ໄປເຮັດວຽກທາງນອກນະ ອູ່ກໍບໍ່ໄດ້ຖິ້ມເງິນ. ອູ່ຖ່າຍອີ່ຫຍັງລົງໄປ ມັນກໍເປັນເງິນລົງທັງໝົດ. ຄືອູ່ອອກໄປວຽກຢູ່ວຽງຈັນ ອູ່ຖ່າຍງານດອງລົງກໍເປັນເງິນ, ອູ່ຖ່າຍແມ່ຍ່າອູ່ກໍເປັນເງິນ, ອູ່ຖ່າຍອີ່ຫຍັງລູກອູ່ກໍເປັນເງິນ. ທຸກຢ່າງມັນເປັນເງິນໝົດ, ບໍ່ແມ່ນວ່າອູ່ນີ້ໄປລ້າໆ ໄປຫຼິ້ນໄປກິນລ້າໆ. ແລ້ວເລື່ອງລອງທີ່ເວົ້າວ່າ ເຮົາໄປນຳແບບມີແມ່ກັບພໍ່ FC ມາແຕ່ອອສເຕຣເລຍບໍ່ ເພິ່ນມາທ່ຽວຫາເຮົາບໍ່ ມັນເປັນເລື່ອງລອງ. ເລື່ອງນີ້ມັນກໍບໍ່ແມ່ນອີກ ເພາະວ່າເຮົາກໍຕະໜັກໄດ້ວ່າ ມັນບໍ່ແມ່ນວ່າເພິ່ນມາຈາກຕະຫຼອດຫັ້ນນະ. ປີໜຶ່ງເພິ່ນມາຄັ້ງໜຶ່ງ ແລ້ວເພິ່ນຕັ້ງໃຈຂີ່ເຮືອຍົນ ຂ້າມນ້ຳ ຂ້າມທະເລ ຂ້າມຈາກປະເທດ ເພິ່ນຕັ້ງໃຈມາຫາເຮົາຢູ່ລາວ. ສະນັ້ນແລ້ວ ບໍ່ແມ່ນວ່າເພິ່ນມາຕະຫຼອດປີຕະຫຼອດຊາດຫັ້ນນະ, ເພິ່ນມາປີໜຶ່ງເທື່ອດຽວ. ສະນັ້ນແລ້ວ ເຮົາກໍໃຫ້ຄວາມສຳຄັນເພິ່ນວ່າ ເຮົາຕັ້ງໃຈສະຫຼະເວລາຂອງເຮົາເພື່ອໄປຫາເພິ່ນ ຫຼືວ່າເອົາເພິ່ນມາທ່ຽວຫາບ້ານເຮົາຊີ້ຫັ້ນນະ. ເຮົາກໍດີໃຈອີກວ່າເພິ່ນເຫັນຄວາມສຳຄັນຂອງເຮົາເນາະ, ເພາະວ່າເພິ່ນຢູ່ຕັ້ງວ່າໄກ ຢູ່ຕັ້ງອອສເຕຣເລຍພຸ້ນ ບາງຄົນນີ້ຢູ່ຕັ້ງຝຣັ່ງພຸ້ນ ຕັ້ງໃຈຢາກມາທ່ຽວຫາເຮົາ ຢາກມາຫາເຮົາ ເພິ່ນເຫັນຄວາມສຳຄັນເຮົາ. ສະນັ້ນ ເຮົາຊິສະຫຼະເວລາຂອງເຮົາສ່ຳນີ້ໄປຫາເພິ່ນ ຫຼືຕ້ອນຮັບເພິ່ນ ເປັນຫຍັງເຮົາຊິເຮັດບໍ່ໄດ້ຊີ້ນະ? ແລ້ວເພິ່ນມາຫາເຮົາ ເພິ່ນກໍຕັ້ງໃຈເອົາແທ້ເອົາວ່າ ຊື້ປີ້ຍົນລາຄາບັກແພງໆ ນັ່ງລົດນັ່ງເຮືອມາ ຊົ່ວຊິມາຮອດຫັ້ນນະທຸກຄົນ. ທຸກຢ່າງແລ້ວມັນສຳຄັນໝົດ ມັນບໍ່ມີເລື່ອງໃດທີ່ແບບວ່າບໍ່ສຳຄັນເນາະ. ອັນນີ້ອູ່ຕອບໄປແລ້ວເນາະ. ອັນນີ້ມາຕອບອີກອັນໜຶ່ງ ຕ້ອງຄຸຍກັບໂຕຍໃຫ້ເຂົ້າໃຈວ່າ ກັບໂຕຍໃຫ້ລະອຽດ ແລະ ອ່ານກ່ອນ ຕ້ອງຄຸຍກັບໂຕຍໃຫ້ເຂົ້າໃຈວ່າ ຖ້າດູຢ່າງຄົນນອກ ໂຕຍເປັນຄົນຄິດໄມ່ລະອຽດ ແລະ ໄມ່ສຸຂຸມ ໄມ່ນຶກເຖິງບັນຫາອຸປະສັກຂ້າງໜ້າ ຢາກທຳອະໄລກໍທຳເລີຍ. ການທົດລອງທຳ ຜິດຫວັງບ່ອຍໆ ມັນເປັນເງິນທັງນັ້ນ. ອັນນີ້ເນາະ ເພິ່ນວ່າເນາະ ຄືເລື່ອງການເຮັດທຸລະກິດນີ້ນະທຸກຄົນ ຫຼືວ່າເລື່ອງການເຮັດອັນໃດຫັ້ນນະ ຄັນຖ້າເຮົາບໍ່ລອງເຮັດຫັ້ນນະ ເຮົາກໍບໍ່ຮູ້. ເຮົາກໍແບບ ເຮົາບໍ່ໄດ້ເກັ່ງຂະໜາດນັ້ນ ເຮົາກໍວິເຄາະ ເຮົາກໍຄິດມາແລ້ວ ຄື ຢ່າງເຊັ່ນ ຍົກຕົວຢ່າງ ຢ່າງເຊັ່ນເລື່ອງຂົນສົ່ງເນາະ ຢ່າງເຊັ່ນເລື່ອງຂົນສົ່ງ ຫຼືວ່າລົດ 10 ລໍ້ທີ່ອູ່ກັບໂຕຍເຮັດເນາະ. ແຕ່ ຕ່ກ່ອນອູ້ກັບຕ້ວຍກໍເຮັດລົດ 10 ລໍ້ກໍເຮັດໄດ້ເດ້ ກໍໄດ້ເງິນໄດ໋ ແຕ່ວ່າຫຼັງໆມາມັນບໍ່ໄດ້ ເຮົາກໍຕ້ອງໄດ້ປ່ອຍຖິ້ມໄປເນາະ. ແລ້ວຢ່າງທີສອງ ເລື່ອງຄວາມຜິດພາດຂອງເຮົາໃນການເຮັດຂົນສົ່ງ ເລື່ອງນີ້ກໍແມ່ນຢູ່ ເພາະວ່າຄັນຖ້າແຕ່ກີ້ຫັ້ນ ຄັນຖ້າວ່າເຮົາບໍ່ລອງເຮັດຫັ້ນນະ ເຮົາກໍຊິບໍ່ຮູ້ວ່າມັນເປັນຈັ່ງໃດຂົນສົ່ງຫັ້ນນະ. ແລ້ວກໍສອງກໍຄື ເຮົາຜິດພາດຈາກການເຮົາຄິດວ່າ ເຮົາຊິຫາຄົນມາເຝົ້າ ແລ້ວເຮົາຊິໄປເບິ່ງນຳ ໃນອາທິດໜຶ່ງເຮົາຊິໄປໜຶ່ງເທື່ອ ຫຼື ສາມເທື່ອຕໍ່ອາທິດຊີ້ຫັ້ນນະ. ແຕ່ວ່າມັນຜິດທີ່ວ່າ ມັນຜິດພາດທີ່ວ່າມັນຫາຄົນໄດ້ຍາກ ມັນຫາຄົນໄດ້ຍາກ ແລ້ວບາດນີ້ເຮົາກໍຍອມເສຍໄປ ຍອມເສຍໄປ ແຕ່ກໍບໍ່ເປັນຫຍັງ ເພາະວ່າເຮົາກໍຄິດວ່າເຮົາຫາເງິນເດືອນໜຶ່ງ ຫຼືວ່າ 2 ເດືອນ ເຮົາກໍໄດ້ຕົ້ນທຶນທີ່ເຮົາເສຍໄປຫັ້ນແລ້ວ ກໍບໍ່ຄິດຫຍັງຫຼາຍ ຄິດວ່າເປັນປະສົບການຢ່າງນັ້ນກໍແລ້ວ. ຄັນຊິໃຫ້ເຮົາໄປຈົມປັກຢູ່ຫັ້ນນະ ມັນກໍບໍ່ໄດ້ຄືເກົ່າທຸກຄົນ. ຄັນເຮົາບໍ່ທົດລອງ ເຮົາກໍບໍ່ຮູ້ແມ່ນບໍ່? ອູ້ມາຕອບແລ້ວເນາະ. ສອງ ບາດນີ້ ໂດຍມຸ່ງເນັ້ນທຳຄລິບຢູທູບມາກເກີນໄປ ບາງຄັ້ງແອັກຕິງກໍໂອເວີ ມີເອັຟຊີບາງຄົນເຂົາໄມ່ຊອບໃນບຸກຄະລິກ ຈະເຫັນໄດ້ຈາກການກົດໄລເປັນຕົວຊີ້ວັດ. ບາດນີ້ອູ້ຈະມາຕອບເນາະ ເປັນຫຍັງຊິບໍ່ໃຫ້ອູ້ກັບຕ້ວຍມຸ່ງເນັ້ນໃນການເຮັດຢູທູບ? ການເຮັດຢູທູບມັນເປັນອາຊີບຂອງອູ້ ຄືທຸກຄົນຫັ້ນນະ ກໍຄືບາງຄົນມີອາຊີບເປັນໝໍ ເປັນແພດພະຍາບານ ເປັນຕຳຫຼວດແມ່ນບໍ່? ບາງຄົນມີອາຊີບຊັ້ນບໍ່ ຫຼືວ່າພະນັກງານອອບຟິດທົ່ວໄປ ບາງຄົນກໍຕ້ອງຕື່ນຂຶ້ນມາແລ້ວກໍເຮັດໄປວຽກຂອງຕົວເອງ. ຄືອູ້ ບໍ່ໃຫ້ອູ້ກັບຕ້ວຍມຸ່ງເນັ້ນໃນການເຮັດຢູທູບ ຊິໃຫ້ອູ້ໄປເຮັດຫຍັງ? ໃນການຢູທູບມັນເປັນອາຊີບ. ທຸກຄົນບໍ່ຮູ້ວ່າທຸກມື້ນີ້ເປັນຫຍັງອູ້ກັບຕ້ວຍຄືຖ່າຍຄລິບລົງທຸກມື້ທຸກມື້ ຍ້ອນມັນເປັນອາຊີບ ຍ້ອນມັນເປັນເງິນທຸກຄົນ. ທຸກຄົນຕ້ອງຄິດງ່າຍໆວ່າ ຄັນຖ້າມັນບໍ່ເປັນເງິນ ໃຜຊິເປັນບ້າມາຖ່າຍຄລິບລົງທຸກມື້? ຄັນຖ້າມັນບໍ່ເປັນເງິນ ມັນບໍ່ເຮັດໃຫ້ເຮົາເປັນເງິນ ບໍ່ເຮັດໃຫ້ເຮົາມີອາຊີບຢູ່ໃດ ເປັນຫຍັງເຮົາຕ້ອງມາລົງທຶນຖ່າຍຄລິບ? ທຸກຄົນຄິດວ່າການຖ່າຍຄລິບເຮັດຢູທູບມັນງ່າຍຊີ້ບໍ? ມັນບໍ່ໄດ້ຍາກ ມັນບໍ່ໄດ້ງ່າຍໃດ໋. ສ່ວນຊິຖ່າຍຄລິບໄດ້ ສ່ວນຊິຕັ້ງກ້ອງແຕ່ລະມຸມໄດ້ ສ່ວນຊິມາຕັດຕໍ່ໄດ້ ສ່ວນຊິຄິດຄອນເທັນໜຶ່ງໄດ້ ມັນບໍ່ແມ່ນເລື່ອງງ່າຍໆ. ສຳລັບຄົນທີ່ບອກວ່າການເຮັດຢູທູບເລື່ອງງ່າຍ ແມ່ນຄົນທີ່ບໍ່ເຄີຍເຮັດຢູທູບ ອູ້ບອກເລີຍ ມັນບໍ່ແມ່ນເລື່ອງງ່າຍ. ຫຼາຍໆຄົນທີ່ທໍ້ເຮັດຢູທູບໄປນະ ເຮັດຢູທູບລະທໍ້ໄປ ບໍ່ລົງຄລິບເປັນ 3 ເດືອນ 4 ເດືອນ 5 ເດືອນ ຍ້ອນຫຍັງ? ຍ້ອນບໍ່ໄດ້ດຸໝັ່ນພໍ ແລ້ວກໍຄິດຄອນເທັນບໍ່ອອກ ແລ້ວກໍທໍ້ ບໍ່ມີໄຟໃນໂຕ. ການເຮັດຢູທູບມັນບໍ່ແມ່ນເລື່ອງງ່າຍ. ຫຼາຍໆຄົນອາດຈະບອກວ່າ ໂອ້ ເຮັດງ່າຍເນາະ ແຄ່ຖ່າຍລົງກໍໄດ້ເງິນ. ມັນບໍ່ແມ່ນເລື່ອງງ່າຍເລີຍເດີ ກ່ອນຊິໄດ້ເງິນນຳຢູທູບນະ. ບາງຄົນໃຊ້ເວລາເປັນປີໜຶ່ງ 2 ປີ 3 ປີ. ອູ້ບອກເລີຍ ຄືຢ່າງເຊັ່ນສາວຄູຕິກນີ້ນະ ລາວເຮັດຢູທູບ ອັນນີ້ອູ້ຍົກຕົວຢ່າງໃຫ້ເບິ່ງ. ອູ້ບອກເລີຍ ຢ່າງເຊັ່ນສາວຄູຕິກລາວເຮັດຢູທູບ ຄັນຖ້າລາວບໍ່ມີຄົນຊ່ວຍດັນ ຢ່າງເຊັ່ນອູ້ ໂຕ້ຍ ມີນາ ຕົ້ນຕານ ຫຼືວ່ານ້ອງຊາຍອູ້ໃນການຊ່ວຍດັນຊ່ອງ ອູ້ບອກເລີຍ ສາວຄູຕິກບໍ່ໄດ້ຜ່ານກົ້ນໄວປານນີ້. ອູ້ບອກເລີຍວ່າສາວຄູຕິກບໍ່ໄດ້ຜ່ານກົ້ນໄວປານນີ້. ອັນນີ້ອູ້ຍົກຕົວຢ່າງເດີ ຍົກຕົວຢ່າງໃຫ້ເບິ່ງວ່າ ການເຮັດຢູທູບມັນບໍ່ໄດ້ງ່າຍ. ສຳລັບຄົນທີ່ກຳລັງຢາກເຮັດ ແຕ່ບໍ່ມີຄົນດັນ ຫຼືວ່າບໍ່ມີຄົນຮູ້ຈັກຫຼາຍພໍຫັ້ນນະ ມັນບໍ່ໄດ້ງ່າຍຂະໜາດນັ້ນ ພໍທີ່ຈະແບບວ່າເຮັດແລ້ວຊິຜ່ານ ຊິໄດ້ເງິນ. ຄືສາວຄູຕິກນີ້ລາວເຮັດຕັ້ງແຕ່ຕອນເດືອນໃດວະ? ອູ້ກັບໂຕ້ຍກັບທຸກຄົນດັນສຸດຂີດ ດຽວນີ້ລາວໄດ້ເງິນຢູທູບແລ້ວ ດຽວນີ້ລາວໄດ້ເງິນຢູທູບຈາກຢູທູບແລ້ວ. ຄັນຖ້າບໍ່ມີນ້ອງຊາຍອູ້ທັນວາ ຫຼືວ່າທຸກຄົນດັນໃຫ້ນະ ອູ້ບອກເລີຍສາວຄູຕິກບໍ່ໄດ້ຜ່ານກົ້ນ ແລ້ວກໍບໍ່ໄດ້ເງິນປານນີ້. ປານນີ້ກໍຄືຊິທໍ້ ແລ້ວກໍອາດຈະເຊົາເຮັດໄປແລ້ວ. ອັນນີ້ເຮົາຍົກຕົວຢ່າງໃຫ້ເບິ່ງ ຍົກຕົວຢ່າງໃຫ້ເບິ່ງວ່າການເຮັດຢູທູບມັນບໍ່ໄດ້ງ່າຍ. ມັນບໍ່ໄດ້ງ່າຍ. ບາງຄົນເຮັດເປັນປີ 2 ປີ ກະຍັງບໍ່ໄດ້ຜ່ານໃດ໋ ກະຍັງບໍ່ໄດ້ຜ່ານ ບໍ່ໄດ້ວ່າຊິໄດ້ເງິນ. ຄືສາວຄູຕິກນີ້ ລາວໂຊກດີສຸດແລ້ວທີ່ແບບວ່າ ແບບມາເຈີອູ້ເຈີທຸກຄົນນີ້ນະ ກໍເລີຍເຮັດໃຫ້ຜ່ານຊີ້ຫັ້ນນະ. ອັນນີ້ເຮົາກໍມາຍົກຕົວຢ່າງໃຫ້ເບິ່ງ ອູ້ກໍມາຕອບໃຫ້ເບິ່ງແລ້ວວ່າ ເຮົາກໍຢາກຕອບເດ້ ບາງເທື່ອວ່າ ຊິບໍ່ຕອບບໍ່ ຫຼືຊິບໍ່ຕອບ ຫຼືປ່ອຍ. ບາງເທື່ອກະຄອມເມັນໃຫ້ເຮົາ ເວົ້າໃຫ້ເຮົາຫຼາຍເກີນໄປ ເວົ້າໃຫ້ເຮົາຫຼາຍເກີນໄປ. ກັບສິ່ງໜຶ່ງທີ່ອູ້ຢາກເວົ້າອີກຢ່າງໜຶ່ງກໍຄື ອູ້ບໍ່ມັກທີ່ສຸດກໍຄື ການມາບູລີການແຕ່ງໂຕຂອງອູ້. ບໍ່ມັກຢ່າງໜຶ່ງກໍຄືການມາເວົ້າເລື່ອງການແຕ່ງໂຕຂອງອູ້ ເລື່ອງອັນໃດເສຍນະ ເລື່ອງການແຕ່ງໜ້າ ຫຼືວ່າເລື່ອງອັນໃດຂອງອູ້ຊີ້. ອູ້ຢາກໃຫ້ທຸກຄົນເປີດໃຈແບບວ່າ ເວລາເຮົາເບິ່ງຄົນຄົນໜຶ່ງຫັ້ນນະ ອູບໍ່ຢາກໃຫ້ທຸກຄົນເບິ່ງທີ່ໜ້າຕາ. ພະຍາຍາມເບິ່ງຄົນ ເບິ່ງທີ່ຈິດໃຈ ເບິ່ງທີ່ອັນເດີ ເບິ່ງທີ່ຈິດໃຈ ເບິ່ງການກະທຳ ເບິ່ງການໄປການມາ ເບິ່ງອັນເດີຫຼາຍກວ່າ. ບໍ່ຢາກໃຫ້ທຸກຄົນໄປໂຟກັສທີ່ການແຕ່ງໂຕ ຫຼືວ່າການນຸ່ງຖືອັນເດຊີ້ຫັ້ນນະ. ຄືແບບຄົນເຫັນອູນຸ່ງເຄື່ອງທຳມະດາແບບນີ້ ກໍມັກເວົ້າໃຫ້ອູວ່າ ບອກໃຫ້ອູແຕ່ງໂຕແດ່ ເປັນເຈົ້າຂອງຮ້ານຄ້າຄົນໜຶ່ງ ກໍຕ້ອງເຮັດໂຕໃຫ້ມັນງາມໆແດ່ ຢູ່ຮ້ານກໍຕ້ອງແຕ່ງໂຕ ຢູ່ອັນໃດກໍຕ້ອງແຕ່ງໂຕ ຕ້ອງເຮັດໃຫ້ໂຕໃຫ້ງາມໆຕະຫຼອດເວລາ. ເຮົາກໍເປັນເຈົ້າຂອງຮ້ານຄ້າຄົນໜຶ່ງ ອູບໍ່ມັກແບບວ່າສິ່ງທີ່ໂຕເອງຄົນອື່ນເປັນລະມາຍັດຢຽດໃສ່ອູຊີ້ຫັ້ນນະ. ຄືອູທຸກມື້ນີ້ອູກໍບໍ່ໄດ້ວ່າອູແບບ ອູກໍອາບນ້ຳແຕ່ງໂຕ ແຄ່ອູບໍ່ແຕ່ງໜ້າ ແຄ່ອູແບບທາຄຣີມ ທາກັນແດດ ແລ້ວອູບໍ່ແຕ່ງໜ້າ ອູບໍ່ທາຕາວຶ້ງໆໆໆ. ແຕ່ສັງເກດເວລາອູໄປງານແຕ່ງ ອູໄປໃສ ອູກໍແຕ່ງໂຕງາມ ອູກໍໃສ່ຊຸດໃໝ່ໄປແຕ່ງໜ້າແຕ່ງຕາ. ແຕ່ວ່າອູຢູ່ເຮືອນ ອູຢາກແຕ່ງທຳມະດາ ອູບໍ່ຢາກທາອີ່ຫຍັງໃຫ້ມັນແໜ້ນໜ້າ ບໍ່ຢາກໃຫ້ມັນໜັກໜ້າຊີ້ນະ. ມື້ໃດອູຢາກແຕ່ງກໍແຕ່ງ ມື້ໃດອູບໍ່ຢາກແຕ່ງກໍບໍ່ແຕ່ງຊີ້ນະ. ບາງຄົນເວົ້າໃຫ້ອູເຖິງຂັ້ນນີ້ເດ້ ບາງຄົນເວົ້າໃຫ້ອູເຖິງຂັ້ນວ່າ ທີ່ອູບໍ່ແຕ່ງໜ້າຖ່າຍອອກຄລິບນີ້ ຍ້ອນວ່າອີ່ຫຍັງ? ຍ້ອນວ່າຢ້ານຄົນອື່ນເບິ່ງວ່າ ອັນ ມີເງິນມີຄຳ ແລ້ວຄົນເຂົາຊິບໍ່ເບິ່ງຄລິບຫວາ? ບາງຄົນເວົ້າໃຫ້ອູເຖິງຂັ້ນນີ້ໃດ໋ ອູກໍຈົນອຶ້ງແບບ ປ້າ ຊີ້ຫວາ? ອູກໍເລີຍແບບ ອູຊິບອກເລີຍວ່າ ອູບໍ່ໄດ້ບໍ່ແຕ່ງໜ້າ ລົງຄລິບ ຖ່າຍຄລິບ ເພື່ອຢ້ານວ່າຄົນອື່ນເບິ່ງວ່າອູຊິມີເງິນ. ເພາະທຸກມື້ນີ້ອູກໍບໍ່ໄດ້ຊິມີເງິນເນາະທຸກຄົນເນາະ. ອູກໍມີພໍຈ່າຍເລັກໆນ້ອຍໆ ບໍ່ໄດ້ເຖິງຂັ້ນຊິແບບວ່າລວຍ. ບໍ່ແມ່ນວ່າອູບໍ່ແຕ່ງໂຕຍ້ອນວ່າຢ້ານຄົນອື່ນ ຢ້ານ FC ວ່າບໍ່ເບິ່ງຄລິບ ວ່າຄືໂຕເອງມີເງິນຄືບໍ່ອັນເດີ ບໍ່ແມ່ນແນວນັ້ນເນາະທຸກຄົນເນາະ. ຄັນຖ້າອູຊິເຮັດຈັ່ງຊັ້ນນະ ອູກໍບໍ່ເປີດເຜີຍປານນີ້. ທຸກມື້ນີ້ອູບໍ່ໄດ້ມີອີ່ຫຍັງປິດບັງເດ້ ອູກໍເປີດເຜີຍ. ໂອ້ຍ ອູມີລົດ ອູຂາຍເຄື່ອງ ອູຖ່າຍນັ້ນຖ່າຍນີ້ ອູກໍຖ່າຍໃຫ້ທຸກຄົນເບິ່ງ. ອູບໍ່ໄດ້ຢ້ານວ່າຜູ້ໃດຊິມາເບິ່ງວ່າອູລວຍ ເພາະສ່ຳນີ້ມັນບໍ່ໄດ້ລວຍທຸກຄົນ ມັນບໍ່ໄດ້ມີ ມັນບໍ່ໄດ້ມີ. ອູວ່າແທ້ ຄົນອື່ນທີ່ເຂົາມີກວ່າເຮົານະ ປ້າ ບັກຫຼາຍໆສິບເທື່ອ. FC ທີ່ເພິ່ນມາຫາອູຢູ່ລອງຊານນີ້ນະ ຜູ້ເພິ່ນເບິ່ງເພິ່ນທຳມະດານະ ເພິ່ນມີບັກມີໆ ບັກລວຍໆ ທຸກຄົນເອີຍ. ແທ້ ບັກມີໆ ບັກລວຍໆ. ແລ້ວກະຫຼາຍໆຄົນທີ່ເວົ້າອີກວ່າ ເປັນຫຍັງອູຄືແບບມັກເວົ້າເຖິງອ້າຍອັນແນ່ ເຖິງອັນເດີແທ້. ອູຫັ້ນນະ ຢາກໃຫ້ທຸກຄົນເບິ່ງທີ່ວ່າ ກ່ອນທຸກມື້ນີ້ອູຊິມີຄົນຕິດຕາມຄລິບ ເບິ່ງຄລິບອູໄດ້ຫັ້ນນະ ອູບໍ່ລືມບຸນຄຸນອ້າຍອັນແນ່ເດ້. ຄັນອູບໍ່ເຈີອ້າຍອັນແນ່ໃນມື້ນັ້ນ ອູກໍຄິດເຖິງການເຮັດຄລິບບໍ່ອອກໃນມື້ນີ້. ຫຼາຍໆຄົນມັກລືມຫັ້ນນະ ມັກແບບວ່າ ແບບວ່າ ໂຕເອງເຮັດຄລິບໄປໄດ້ແລ້ວ ກໍຄິດວ່າໂຕເອງເຮັດໄດ້ດ້ວຍໂຕເອງ. ແມ່ນ ຄືທຸກມື້ນີ້ອູເຮັດຄລິບນີ້ ອູຍອມຮັບວ່າອູກໍເຮັດໄດ້ດ້ວຍໂຕເອງ. ຫຼັກໆກໍແມ່ນເຮັດໄດ້ດ້ວຍໂຕເອງ ແຕ່ອີກສ່ວນໜຶ່ງຫັ້ນນະ ສ່ວນເລິກໆຫັ້ນນະ ຄັນຖ້າທີ່ແບບວ່າ ບໍ່ແມ່ນອ້າຍອັນແນ່ມາເຮັດຄລິບ ຫຼືວ່າມາເຈີອ້າຍອັນແນ່ນະ ອູຈະບໍ່ມີການຄິດເຫັນເລື່ອງການເຮັດຄລິບນີ້ເດັດຂາດ. ສະນັ້ນແລ້ວ ອູກໍເລີຍຍັງຕະໜັກເຖິງຕະຫຼອດວ່າ ຕະໜັກຄິດຮອດອ້າຍອັນແນ່ຕະຫຼອດວ່າ ອ້າຍອັນແນ່ເປັນຜູ້ມີພະຄຸນຕໍ່ອູ ທີ່ແບບເຮັດໃຫ້ອູແບບ ສາມາດເຮັດຄລິບສ້າງລາຍໄດ້ໄດ້ຮອດມື້ນີ້ຊີ້ຫັ້ນນະ. ແລ້ວກະສ່ວນຫຼາຍ FC ທີ່ຕິດຕາມອູກໍມາຈາກອ້າຍອັນແນ່ຊີ້ຫັ້ນນະ. ອູກໍຢາກເວົ້າປະມານນີ້ແຫຼະທຸກຄົນ. ອູກໍມາຕອບ ກໍບໍ່ແນ່ໃຈວ່າອູຕອບໄປນີ້ຈະມີຄົນມັກຫຼືບໍ່ມັກບໍ່ ແຕ່ວ່າກໍບໍ່ເປັນຫຍັງເນາະ ອູກໍບໍ່ໄດ້ຊີຣຽສ. ອູຕອບໄປແລ້ວ ທຸກຄົນທີ່ຈະມັກໃນສິ່ງທີ່ອູເວົ້າບອກກະມັກ ຖ້າບໍ່ມັກກໍບໍ່ເປັນຫຍັງເນາະ ເລື່ອນຜ່ານກໍໄດ້ ອູບໍ່ເປັນຫຍັງ. ທີແລກຫຼາຍໆເລື່ອງອູກໍວ່າຊິບໍ່ຕອບລະ ແຕ່ວ່າອູກໍຂໍມາຕອບຊະ. ຫຼາຍໆຄົນອາດຈະຄິດວ່າການເຮັດຢູທູບເປັນເລື່ອງງ່າຍ ອູບອກເລີຍວ່າ ການເຮັດຢູທູບບໍ່ແມ່ນເລື່ອງງ່າຍ ການເຮັດຢູທູບເປັນເລື່ອງຍາກ. ຫຼາຍໆຄົນກໍບອກວ່າເປັນຫຍັງ ອູຄືເນັ້ນໃນການເຮັດຢູທູບ ອູເນັ້ນໃນການເຮັດຢູທູບ ເພາະຢູທູບເປັນອາຊີບຂອງອູ ເຮັດໃຫ້ອູມີລາຍໄດ້ ສ້າງລາຍຮັບເຂົ້າຄອບຄົວ ດູແລຄອບຄົວໄດ້ ເທກແຄຄອບຄົວໄດ້ ມີທຸກມື້ນີ້ໄດ້ ມີຮ້ານຄ້າໄດ້ ມີລົດຂີ່ ມີເຮືອນຢູ່ ສາມາດຊື້ຢູ່ຊື້ກິນທຸກມື້ນີ້ໄດ້ ຕອບເລີຍວ່າ ມາຈາກການເຮັດຢູທູບເນາະທຸກຄົນເນາະ. ແລ້ວກະທຸກຄົນ FC ທຸກຄົນກະເປັນສ່ວນໜຶ່ງໃນການທີ່ເຮັດໃຫ້ນ້ອງອູມີທຸກມື້ນີ້ເນາະ. ຄັນຖ້າບໍ່ມີ FC ເບິ່ງຄລິບ ນ້ອງອູກະບໍ່ມີມື້ນີ້ເຊັ່ນດຽວກັນ. ກໍຕ້ອງຂອບໃຈທຸກຄົນເດີທີ່ເບິ່ງຄລິບນ້ອງອູ ທີ່ເຮັດໃຫ້ນ້ອງອູມີມື້ນີ້. ກະຄຳເວົ້າຄຳວ່າໂຕໃດທີ່ນ້ອງອູເວົ້າຜິດພາດປະການໃດ ອາດຈະບໍ່ຖືກໃຈແດ່ ກະຂໍໂທດຂໍອະໄພເນາະ. ແຕ່ວ່າເຮົາກໍຂໍມາເວົ້າໃນມຸມຂອງເຮົາທີ່ແບບເຮົາເຈີມາ. ບາງເທື່ອກະຄຳເວົ້າຫຼາຍໆຄົນທີ່ອາດເວົ້າໃຫ້ເຮົາກະຄິດວ່າອາດຈະເປັນຄຳເວົ້າທີ່ເຂົາເວົ້າຫຼິ້ນໆ ແຕ່ບາງຄຳມັນກະຕຳໃຈເຮົາຫຼາຍຢ່າງຢູ່ໃດ໋ ຕຳໃຈຫຼາຍຢ່າງເອງແຮງ. ແລ້ວກະຮູ້ສຶກວ່າ ເຮົາໄດ້ມາຕອບ ແລ້ວເຮົາກະໄດ້ແບບ ເຮົາໄດ້ມາຕອບມຸມເຮົາລະຊີ້ນະ. ຢ່າງເຊັ່ນຄຳເວົ້າທີ່ແບບວ່າ ແບບເຮົາບໍ່ແຕ່ງໂຕຍ້ອນວ່າຢ້ານຄົນອື່ນ ຢ້ານ FC ເບິ່ງວ່າເຮົາລວຍແລ້ວ ເຂົາຊິບໍ່ເບິ່ງຄລິບເຮົາ. ອັນນີ້ກໍຕຳໃຈຫຼາຍຢູ່ ກໍເລີຍຂໍມາເວົ້າແດ່ຊະ. ຮູ້ສຶກວ່າຕຳໃຈ ແລ້ວກໍ ໂອ້ຍ ຕຳໃຈ ຕຳໃຈຫຼາຍເຕີບ ກໍເລີຍ ຢ່າຊະ ກໍເລີຍແບບນີ້ແຫຼະ ກໍເລີຍມາເວົ້າໃນມຸມຂອງເຮົາແດ່ຊະເນາະ. ຄືອູກໍເປັນຂອງອູແບບນີ້ ແຕ່ງໂຕຂອງອູແບບນີ້ມາແຕ່ໃດ ບໍ່ແມ່ນວ່າອູຫາກະມາບໍ່ແຕ່ງໂຕຊີ້ຫັ້ນນະ. ອູກໍບໍ່ແຕ່ງໂຕຂອງອູແນວນີ້ມາແຕ່ໃດ ຖ້າທຸກຄົນເຫັນ. ແລະອີກຢ່າງກະ ຢູ່ລ່ອງຊານມັນກະຊິໃຫ້ແຕ່ງໂຕໄປໃສທຸກຄົນ? ເຮັດຄລິບກະເຂົ້າປ່າເຂົ້າພູ ໄປຫາໜໍ່ເກັບຜັກ ເຮັດນັ້ນເຮັດນີ້ ມັນບໍ່ໄດ້ເໝາະສົມທີ່ຈະມາແຕ່ງໂຕງາມໆ ຫຼືວ່າອັນເດີຊີ້ຫັ້ນນະທຸກຄົນ. ເຮົາກະແຕ່ງຕາມພາສາບ້ານໆຂອງເຮົາ ກະຄິດວ່າເຮົາພະຍາຍາມເປັນໂຕເອງຫຼາຍທີ່ສຸດ ເພື່ອໃຫ້ເຮົາຢູ່ກັບເວີຊັນເຮົາແບບນີ້ໄປຕະຫຼອດຊີ້ຫັ້ນນະ. ເນາະທຸກຄົນເນາະ ອູກະເວົ້າມາປະມານນີ້ ແລ້ວກະຫວັງວ່າທຸກຄົນຈະໄດ້ເຂົ້າໃຈຄລິບອູທີ່ອູເຮັດສື່ອອກໄປໃນມື້ນີ້ເນາະ. ສຳລັບວິດີໂອນີ້ລາທຸກຄົນໄປກ່ອນເນາະເດ້ ພູມແພ້ມາແລ້ວທຸກຄົນ ອາກາດເຢັນໜ້ອຍໜຶ່ງແລ້ວເປັນພູມແພ້ລະ. ລາທຸກຄົນໄປກ່ອນເດີ ບາຍບາຍ.